ମାରି। ଚାଲ ଯିମା ଝୁରି ମାରି। ନା, ଝୁରି ମାରବାର୍ ଲାଗି ଏତେ ଚିନ୍ତା ଥି ଦୌଡ଼ିଛ ନା ବେ, ଆଁ? ମାରି, ଇଥର କୁକୁଡ଼ା ମାରଟା ବିଲୁଆ ଭାଇ ଅର୍ଗାନାଇଜ କରୁଛେ। ଆର୍ ତାର ବହୁତ ଚେଷ୍ଟା, ସେ ଆମକୁ ହରାବାର କେ ଚାହୁଁଛେ। ଦୀର୍ଘ 30 ବରଷ ହେଲାନ, 30 ବରଷ। ଆର୍ ଇ ବର୍ଷ ଆମେ ହାରିଯିମା କେଁ ଏନ୍ତା ହି? ମାରି, ମୋର୍ ନାଁ ମାରି, ଆର୍ ଜୀବନ ଥି କେଭେ ନାଇଁ ହାରି। ଆର୍ ଯେତେବେଲେ ବି ଖାଏସି, ପାତଲ ଘଣ୍ଟା ସାଙ୍ଗେ ସୁଖା ଝୁରି। साया अपन का, ब्लाउज अपन का चीर डालेगा। ଶୁନ୍, ହେ ବିଲୁଆ ଯେନ୍ ଜଙ୍ଗଲ ଭିତରେ ବି ଅର୍ଗାନାଇଜ କରୁ, ଆମର୍ କୁକୁଡ଼ା ଜିତବା। ଜିତବାରଟା ତ ଆମେ ହିଁ ଜିତମା। ଖାଲି ସେ ମୋର୍ ବୁଆ ଟିକେ ଟେନସନ ବହୁତ, ବୁଝଲୁ ନା, ପିଇକରି ଆସିକରି ମତେ ହୁଡୁଛେ। ତୁଇ ଗୁନାଲ ଗୁପା କରୁଛୁ, ତୁଇ ମାନେ ଲଫଙ୍ଗା ବାଜି କରୁଛୁ, ତୁଇ ଟୁକେଲ ଚକରରେ ପଡୁଛୁ ବୋଲଛେ। ମୁଇଁ ଆଜ୍ ତକ୍ କେନ୍ସି ଟୁକେଲ କେ ଖରାପ ନଜର ଥି ଦେଖିଛେଁ? ନାଇଁ, କେବେ ନାଇଁ। ଯେତେବେଲେ ବି ଦେଖିଛେଁ, ଆଁଖ ମାରି ମାରି ଦେଖିଛେଁ କି ନି? ହଁ। କେବେ ଖରାପ ନଜର ଥି କେନ୍ସି ଟୁକେଲ କେ ଦେଖିନି। ଫିର ବି ମୋର୍ ବୁଆ ଖରାପ ଭାବସି। ମତେ ତ ଇଥିର୍ ଲାଗି ମୋର୍ ମୁଡ୍ ଅଫ୍ ଅଛେ ୟାର, ମତେ କାହାକେ ଗୁଟେ ପିଟବାର ମନ ଲାଗୁଛେ, ଜାନିଛୁ କି ନି? ଶୁନ୍ ତ, ମୋର୍ ସାର୍ଟ ଖୁଲମି କେଁ? ପଛେ ସାର୍ଟ ଖୁଲବୁ, ପହଲା ଗୁଟେ ଝାଟ ନେଇକରି ଆ। ହଁ, ଯା। ବେ, ଝାଟ ମାନେ ତେତେଲ ଝାଟ, ଅମରି ଝାଟ, ହେ ଝାଟ କହୁଛେଁ। ତୁମର ମାନକର ନା ଖାଏଲା ଥି ସରେ ଭେଜ ଖାଏବାର ହିଁ ନାଇଁ ତୁମେ, ଖାଲି ଚିକେନ। ଖୁଲ, ସାର୍ଟ ଖୁଲିକିରି ବସ। Oh, no, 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 no. ଓକେ ୟାର, ଓକେ, ଓକେ। ହେଲା କି ଆଉ? କିଆ ପିଟବୁ? ସାର୍ଟ ପିନ୍ଧମି? ନା, ପିନ୍ଧ, ପିନ୍ଧ, ପିନ୍ଧ। ପିନ୍ଧ। ମାରି, ହଁ। ତୁଇ ମାରଲା ବେଲେ ଇ ପୁଁ କଲା କାଣା ଗୁଟେ? ବାହାରି ପକାଲୁ କାଏଁ ରେ? ବାହାରି ଯାଇଥିବା ବୋ। ବାହାରି ଯାଇଥିବା ବୋଲି କାଣା ବେ, ତାର ଇଚ୍ଛା ଥି ବାହାରୁଛେ କେଁ? ତୋର ଇଚ୍ଛା ଥି ବାହାର କରବୁ ନା? ହେଥିର୍ ଲାଗି ମୁଡ୍ ଟିକେ ଖରାପ ଲାଗଲା, ଟିକେ ଛାଡ଼ି ଦେ ତ, ଆଉ ଟିକେ ମାରି ଦେସି। ହଁ, ହେଥିର୍ ଲାଗି ତ ପଚରାଉଥିଲି କାଁ? ହଁ, ହଁ। ହଁ, ପିଟା। ହଁ, ହେଲା। Oh no! ମୋର ପ୍ୟାରା ଛୋଟା ହାତୀ, ମୋର ଛୋଟା ଟେମ୍ପୁ ରେ। ହେଲା କି ଆଉ ମାରବୁ? ହେଲା ୟାର, ହେଲା କହିଲି ନା। ତ ପିନ୍ଧମି? ହଁ, ପିନ୍ଧ।